ສະບາຍດີທຸກຄົນ ຕອນຄ່ຳນະຮະທຸກຄົນ ຫຼັງຈາກທີ່ສອງເຖົ້າບໍ່ໄດ້ຢູ່ເຮືອນຢູ່ຊານ ກໍເປັນມອງໆແດ່ຈັກໜ້ອຍນະຮະທຸກຄົນເນາະ ເພາະວ່າເຮົາບໍ່ໄດ້ຢູ່ 3-4 ມື້ເນາະພີ່ນ້ອງ ປະມານນັ້ນ ມີແຕ່ໃຫ້ເຂົາເຈົ້າມາຫົດໃຫ້ ຈ້າງບ່າວຈິ້ວແຫຼະພີ່ນ້ອງ ເພິ່ນກໍມາຫົດດອກໄມ້ໃຫ້ເນາະ ອະໄລຍັງໄງ ແລ້ວກໍຝັ່ງນີ້ກໍມີແຕ່ຝຸ່ນເນາະ ຝັ່ງນີ້ກໍທີ່ປູກໄວ້ລອບກ່ອນນະທຸກຄົນ ກຳລັງງາມເນາະພີ່ນ້ອງ ດຽວນີ້ ຍັງບໍ່ໄດ້ຫົດນ້ຳເທື່ອ ສອງເຖົ້າຍັງພາກັນເຂົ້າໄປສວນໃຫຍ່ຢູ່ເນາະພີ່ນ້ອງ ຍັງບໍ່ໄດ້ອອກມາທາງຍ່ອຍ ເຂດໂຕນີ້ກະ ໃບອັນນີ້ມັນອອກໃບໃໝ່ ຕົ້ນນີ້ອອກໃບໃໝ່ ທາງນີ້ຢາກຕາຍແດ່ຈັກໜ້ອຍເດີພີ່ນ້ອງ ບ່າວຈິ້ວບໍ່ຫົດໃຫ້ບໍ ຫຼືອະໄລຍັງໄງເນາະ ເປັນຫ່ຽວໆແຫ້ງໆ ຫຼືວ່າມັນແດດແຮງບໍເນາະ ດູຊິ ມັນຈະເປັນຫ່ຽວໆແຫ້ງໆ ພາກັນລົງລົດ ແລ້ວກະພາກັນແບ່ງປູປາໜ້ານ້ຳເນາະພີ່ນ້ອງ ແບ່ງກັນກິນແລ້ວ ແລ້ວກະເລີ່ມເຂົ້າສວນອີກແລ້ວທຸກຄົນ ຄິດຮອດພີ່ນ້ອງ ເບິ່ງແດ່ ເບິ່ງແດ່ ຜູ້ ຄືອອກດອກໝົດແລ້ວ ເສຍດາຍຈັງເລີຍ ດຽວເພື່ອຊິເອົາກັນໄກມາຕັດເລັມໆໆອອກແຫຼະ ຈະໃສ່ຝຸ່ນໃຫ້ເພິ່ນໃໝ່ເນາະພີ່ນ້ອງ ຜັກຫຍ້າຂາຍູເນາະທຸກຄົນ ກະເຖົ້າເບິດພີ່ນ້ອງ ແກ່ເບິດ ຢ່າງເຊັ່ນ ບຣອກໂຄລີເນາະ ນີ້ ບຣອກໂຄລີນີ້ກໍເກັບໃຫ້ຫຼານແລ້ວສອງຫົວ ນີ້ ມັນຈະແກ່ເກີນໄປເນາະ ນີ້ມັນພ້ອມຕັດຈະໝົດແລ້ວເນຍ ອັນນີ້ຄືສະຫຼັດ ຄືຊິຄືໆແດ່ ກໍຄືສະຫຼັດນີ້ແຫຼະພີ່ນ້ອງ ໂຕນີ້ກໍຈະເປັນສະຫຼັດກັບ ສະຫຼັດແກ້ວກັບດອກໄມ້ພີ່ນ້ອງເນາະ ທີ່ຍັງເຫຼືອ ທາງນີ້ກໍຊິເປັນແປ້ນໆແດ່ຈັກໜ້ອຍເນາະພີ່ນ້ອງ ເບ້ຍເຮົາກຳລັງອັນນີ້ເດີທຸກຄົນ ກຳລັງຫວ່ານ ກຳລັງໃຫຍ່ເນາະ ເດ້ ນີ້ສະຫຼັດອີຕາລີ ຫວ່ານກໍຊິບໍ່ຄ່ອຍໄດ້ປານໃດເນາະພີ່ນ້ອງເນາະ ອັນນີ້ເບ້ຍຜັກກາດຊອມເຮົານີ້ ຈັກຊິເຮັດແນວໃດພີ່ນ້ອງ ກ່ຽວກັບແມງໄມ້ເພ້ຍກະໂດດ ມັນຊິກະໂດດຄືມັດນີ້ເນາະ ຜູ້ເບ້ຍມັນ ອັນນີ້ເປັນຜັກເມືອງນອກ ດຽວຊິໃຫ້ເບິ່ງຫົວມັນທຸກຄົນ ນີ້ ມັນເປັນຫົວແບບນີ້ເນາະ ນີ້ ມັນເປັນຫົວຕຸປຸຕິປິ ແລ້ວກະເບ້ຍ ອັນນີ້ຈະເປັນເຣດໂອກກັບກຣີນໂອກນະຮະ ເນຍ ຈະເປັນສີມ່ວງກັບສີຂຽວເນາະ ແຕ່ວ່າອັນນີ້ນະງາມແຮງ ເປັນແປ້ນໆ ຫົກໆ ນັ້ນແຫຼະ ບໍ່ຮູ້ ເບິ່ງແດ່ ຜັກກາດຊອມ ທືດຶງ ອອກດອກຈົນເບິດພີ່ນ້ອງ ກະຢ່າມັນເນາະທຸກຄົນ ແລ້ວຄ່ອຍມາເກັບກູ້ເອົາໃໝ່ ບໍ່ນາເພິ່ນກຳລັງບົ້ງຜັກກາດຊອມພີ່ນ້ອງ ເອີຍ ສະຫຼັດອີຕາລີ พูดผิดพูดใหม่ได้นะ ປູກໃໝ່ເນາະທຸກຄົນ ລອບນີ້ຈະໄດ້ເອົາຜ້າສະແລມແລ້ວທຸກຄົນມາມຸງບັດທີນີ້ ເພາະວ່າອາກາດຮ້ອນແຮງເນາະ ເຮົາກໍຊິໄດ້ເອົາຜ້າສະແລມມາມຸງທຸກຄົນ. ມຸມນີ້ດີຈັງເລີຍ ຫັນໜ້າມາໜ່ອຍຊິ. ສະບາຍດີເດີພີ່ນ້ອງ. ອຸ້ຍ ກ້ອງເທີ ກ້ອງຂ້ອຍນະເຕັມທຸກຄົນ ຂ້ອຍກໍເລີຍໃສ່ກ້ອງບ່າວນ້ຳເນາະ ນະຕອນນີ້ຄວາມຈຳ 256 ແຕ່ວ່າເຕັມ ວິດີໂອເຍອະເກີນໄປພະນະ ທັງໆທີ່ວ່າວິດີໂອກະຖ່າຍແລ້ວ ແລ້ວກະລົບ ຖ່າຍແລ້ວກະລົບເນາະ ແຕ່ວ່າກະເຕັມຄືເກົ່າ ເພາະວ່າອັນໃນຢູທູບນະມັນເກັບຫຼາຍເດ້ທຸກຄົນເນາະ ບໍ່ເອື້ອກໍເລີຍວ່າ ອາດຈະໄດ້ລ້າງເຄື່ອງໃໝ່ ນູ້ນນີ້ນັ້ນ ອະໄລຍັງໄງ ຄ່ອຍວ່າກັນອີກທີເນາະ. ຕອນນີ້ກໍຄືໃຊ້ກ້ອງບ່າວນ້ຳຖ່າຍໄປກ່ອນ ຄືມັນຊິໄດ້ເຄື່ອງໃໝ່ບໍ ອະໄລຍັງໄງ ເມື່ອຍນຳໂທລະສັບ. ຜັກກາດຊອມກໍອອກດອກເຖົ້າເບິດພີ່ນ້ອງ ບ່າວຈິ້ວເພິ່ນກໍເກັບມາກິນຢູ່ ແຕ່ວ່າມັນກໍຫຼາຍເນາະເຮີ້ຍ ມັນກໍເລີຍແກ່ຖິ້ມຊະຊື່ໆນີ້ ຂະໜາດໃຫ້ອັນພີ່ສະໃພ້ເພິ່ນອັນເກັບມາກິນໄດ໋ພີ່ນ້ອງ ເພິ່ນເກັບມາກິນກະຕ່າໜຶ່ງ ດຽວຊິພາໄປເບິ່ງເນາະ ເພິ່ນເກັບເມືອແລ້ວເມື່ອກີ້ນີ້ກະຕ່າໜຶ່ງ ແຕ່ກະຍັງເຫຼືອຢູ່ທຸກຄົນເນາະ. ເນຍ ຢ່າງຕົວເນີ້ຍກໍຍັງເຫຼືອຢູ່ ມື້ອື່ນບ່າວເອື້ອວ່າຊິເລັມລົງໄປໃຫ້ຊຸມຜູ້ເທທາງນິດໜຶ່ງເນາະ. ໝາກຖົ່ວເດີພີ່ນ້ອງ ຂອງພີ່ໂຈ້ຍັງເຫຼືອຢູ່ເນາະ ຂອງພີ່ໂຈ້ຍັງເຫຼືອ 500 ນູ້ນນະ. ລອບນີ້ຈະເປັນໝາກຖົ່ວເດີພີ່ໂຈ້ ນີ້ກຳລັງງາມໆ ກຳລັງເປັນໝາກເດີຄຸນພີ່ໂຈ້ ສາມລັອກເນາະ ກໍງາມຢູ່ນະ ຖົ່ວນະ ໃຊ້ໄດ້ ຖືວ່າໂອເຄເລີຍ. ກະຊິເຫຼືອໆແດ່ກໍຄືອັນໝາກຖົ່ວນີ້ແຫຼະພີ່ນ້ອງ ຊິເປັນຕາເບິ່ງແດ່ນະຕອນນີ້ ເພາະວ່າບ່າວເອື້ອກໍຍັງອັນນີ້ບໍ່ໄດ້ກັບແມງນີ້ ມັນໄມ່ໄດ້ ຕົກລົງກັນໄມ່ໄດ້ກັບແມງໄມ້ນີ້. ຈະເອົາໝາກຖົ່ວໄປຫຍ້ຳເລ່ນກ່ອນ. ນີ້ໝາກຖົ່ວກໍຈົນຊິເຖົ້າເບິດ ບ່າວຈິ້ວເພິ່ນກໍຈະເກັບກິນຫຼືບໍ່ ຫຼືອະໄລຍັງໄງໄມ່ຮູ້. ນີ້ ງາມຢູ່ເດີທຸກຄົນ ຫາວ່າເນາະ ຜູ້ ມາຮອດປຸບກໍເຂົ້າສວນປັບໂລດ. ທາງລ່າງກໍເຫຼືອແຕ່ໝາກຖົ່ວດິນ ດຽວມື້ອື່ນກໍໜ້າຊິຂວັດແລ້ວ. ອັນນີ້ຄືອະໄລອະ? ອັນນີ້ຄືກະທຽມ. ເດ້ ກະທຽມເພິ່ນ ກໍເປັນຫົວຢູ່ນັ້ນເນາະ. ນ້ຳ ກະທຽມນ້ອຍຫຼືກະທຽມໃຫຍ່ນີ້? ກະທຽມນ້ອຍທຳມະດາເຮົາພີ່ນ້ອງ ກໍຖືວ່າເປັນຫົວຢູ່ນະ ສ່ຳນີ້ເນາະ. ມື້ອື່ນຈັ່ງຊິຖອນ. ວັນນີ້ເໜື່ອຍ ເໜື່ອຍ ແຕ່ວ່າກໍຍັງປູກຕົວນີ້ຢູ່ ໃຫ້ມັນໄດ້ທັນເນາະ. ເພາະລູກຄ້ານະກະໂທ ອັນລູກຄ້ານະກະໂທມາມື້ນະກະວ່າ ຢາກໄດ້ຜັກອັນສະຫຼັດ ບໍ່ມີ. ອັນລົງມາຮອດເຮືອນປຸບເນາະເຮີ້ຍ ລູກຄ້າກໍມາຊື້ດອກໄມ້ປັບເລີຍກັບຜັກ ຢາກໄດ້ສະຫຼັດວ່າຊັ້ນ. ໂອ້ ສະຫຼັດນີ້ຍອມບໍ່ໄດ້ ສະຫຼັດນີ້ ແຕ່ວ່າດອກໄມ້ໄດ້ຢູ່ເນາະທຸກຄົນ. ບ່າວເອື້ອກໍຫຼັງຈາກທີ່ວ່າແບ່ງປາແລ້ວກໍເຂົ້າສວນປຸບເລີຍ ກໍຄືຫົດສວນເນາະ ເປັ່ງໃສ່ເລີຍອະ ແລ້ວກໍໃສ່ຝຸ່ນເນາະ ແລ້ວກໍຕັດຍອດດອກໄມ້ແດ່ ນູ້ນນີ້ນັ້ນ ອະໄລຍັງໄງ. ມື້ອື່ນກໍຄືຊິຂະໝຸກຂະໝຸ້ນຢູ່ໃນສວນກ່ອນນະທຸກຄົນ ໃຫ້ສວນເຮົາອະໄລມາກມາຍ ແບບເຄຍຫຍ້າເຄຍອີ່ຫຍັງອອກໃຫ້ມັນອັນນີ້ສາກ່ອນນະພີ່ນ້ອງ ຈັ່ງຊິໄປຫາຫຼິ້ນນຳໝູ່ນຳພວກ ອະໄລຍັງໄງກໍຈັ່ງໄປເນາະ. ຕອນນີ້ກໍຄືເຄຍສວນໃຫ້ມັນກ້ຽງເກົ່າ ມຸງຝາສະແລມ ອີ່ຫຍັງມັນພໍແລ້ວຕິ? ອີ່ຫຍັງມັນພໍ? ມັນພໍບົງແລ້ວຕິ? ກໍມັນບໍ່ເຕັມນານເດ້ລະ. ໂລ ໄມ່ເຕັມນານແລ້ວ ເອົາເລີຍເຫລອ? ຫວານໆ ກິນໄໝ? ກິນ ແຊບ. ໂອ້ ເບັດເພິ່ນຍັງຍົວໆຢູ່. ເບັດຍັງຄົບໄໝ? ເບັດນະຍັງຄົບ ແຕ່ໄກ່ນະໄມ່ເຫຼືອ. ກິນແຕ່ຄົນ ໄກ່ນ້ອຍນະ ຕາຍເບິດລະ. ໄກ່ນ້ອຍຫາຍໄປກີ່ຕົວ? ສີ່ໂຕເບິດເລີຍ. ສີ່ຕົວໝົດເລີຍພີ່ນ້ອງ. ດຽວຊິເຮັດອັນກົງເຫຼັກຊະດອກເນາະພີ່ນ້ອງ ລ້ຽງໄກ່ກໍໄດ້. ຄັນບໍ່ເຮັດກົງກໍແມວກິນເບິດສີ່ໂຕ. ເບິດເລີຍເດ້ນະ ມັນເອົາໄປ. ຢ້ານບໍ່ທັນງານເອື້ອຍຊີຢູ່ໂຕນີ້. ບໍ່ທັນແລ້ວ. ມີໄດ້ແຕ່ສະຫຼັດແກ້ວເນາະ. ແຊບໝາກຖົ່ວເລີຍ ຫວານໆ. ຂະໜາດເຮົາຫວ່ານນຳຫຼັງນີ້. ຍັງອີກຫ້າຕົ້ນ. ສວນກໍຮົກ ມັນຫຍ້າພີ່ນ້ອງ ຫຍ້າຫຼາຍ ບໍ່ຄ່ອຍມີເວລາແດ່. ເຮົາກໍຄືວ່າເສຍຢູ່ເນາະເຮີ້ຍ ຕອນປູກຕອນຫຍັງກໍຄືວ່າເສຍອອກຢູ່ ບາດນັ້ນມັນກໍຂຶ້ນມາຄືເກົ່າ ບໍ່ໄຫວນຳຫຍ້າ ຫຍ້ານີ້ຫຼາຍໆ. ເສັດໂລດ. ຮະ? ຫວ່ານເຂົ້ານີ້ເສັດໂລດ. ນັ້ນເດີ ເສັດແລ້ວໜຶ່ງນານ. ມືດເອົານານນີ້. ຫຶ? ໄມ່ໃຊ່ ເຈົ້າຊິບົ່ງຕົວໃດ? ອັນນັ້ນບົ່ງປະສົມກັນໂລດ. ໂອ້ຍ ອັນນັ້ນນະຍັງນ້ອຍຢູ່. ມື້ອື່ນຊິເອົາຜ້າສະແລັບມາມຸງ. ຢູ່ໃສຜ້າສະແລັບ? ຂ້າງຫຼັງນີ້. ເບ້ຍຜັກກໍຍັງບໍ່ໃຫຍ່ຢູ່. ເຮົາບໍ່ພໍເອົາເບ້ຍອັນສະຫຼັດມາຫວ່ານໄວ້. ໂອ້ຍ ໂທລະສັບເພິ່ນ. ເອົ້າ ເອົ້າ ເຮົາບໍ່ພໍເອົາເບ້ຍສະຫຼັດມາຫວ່ານໄວ້ອີກນະບໍ່? ສະຫຼັດອີຕາລີນີ້ແຫຼະ. ເອີ ມັນກໍຊິໄດ້ຫວ່ານນະ. ຂຶ້ນຈັ່ງຫວ່ານ. ວັນນີ້ເໜື່ອຍ. ລູກຄ້ານະຕິດສະຫຼັດກ້ອຍແຮງພີ່ນ້ອງ. ອັນນີ້ຄືປູກໃສ່ບຸນບ້ານບໍ່ອາດ ວັນທີ 14 ເດືອນໜ້າເນາະ ເນາະ ອີກ 1 ເດືອນເຈີກັນ. ໄປທຸກຄົນ ຄລິບນີ້ອຳລາພາຈາກກ່ອນລະກັນເນາະພີ່ນ້ອງເນາະ. ສອງເຖົ້າກະເມື່ອຍລ້າແຮງທຸກຄົນ ແຕ່ວ່າບືນ ຢາກໃຫ້ມັນທັນເວລາເນາະ ຢາກໃຫ້ມັນທັນຂາຍ ຢາກໃຫ້ມັນທັນອັນ ບຸນບ້ານອາຕິ.